ଜୁହାର, ମୁଇଁ ଅର୍ଚନା ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ଅର୍ଚନା ଲାଇଫଷ୍ଟାଇଲ୍ରେ। ଆଉ କେନ୍ତା ଅଛନ୍ ଆପଣମାନେ? I Hope କି ଆପଣମାନେ ସମସ୍ତେ ବହୁତ ଭଲରେ ଥିବେ ଆଉ ମୁଇଁ ବି ବହୁତ ଭଲରେ ଅଛେଁ। ତ ଫ୍ରେଣ୍ଡସ୍, ଆଜି ହଉଛେ ଜୁନ୍ 28 ଆଉ ଏବେ ଟାଇମ୍ ହେଲାନ 12:30 ଉପରେ ହେଇଗଲାନ। ଆଉ ଆମେ ତ ସକାଳୁ ପହଞ୍ଚିଲୁ, ଆପଣମାନେ ଦେଖିଲେ। ତ ଦେଖୁନ୍, ମୁଇଁ ପୁରା ରେଡ଼ି ହେଇଯାଇଛେଁ, ଶାଢ଼ୀ ବି ପିନ୍ଧିଛେଁ। ତ କେନ୍ତା ଲାଗୁଛେ ମତେ କମେଣ୍ଟ ବକ୍ସରେ ଜଣାବେ। ଫୁଲ୍ ଲୁକ୍ ଆପଣମାନେ ଦେଖବାର୍ ଲାଗି ମିଲବା ପରେ। ଆଉ ସମସ୍ତେ ସେନାକେ ଯାଇ ସାରିଲେନ, ଆମେ ଚାରି ପାଞ୍ଚ ଜଣ ଅଛୁଁ ଯିଏକି ଯିମୁ। ତ ଭାଇ ଆସୁଛେ ନେବାର୍ ଲାଗି, ସେ ନାଇଁ ପହଞ୍ଚିବାର୍ ତ। ତ ବାବୁର ବ୍ରତ ଅଛେ, ଚାଲୁନ୍ ଦେଖମା କାଣା କାଣା ହଉଛେ ଆଗକେ ଯେ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ ମୋର୍ ଚେହେରା ପୁରା ହି ଡଲ୍ ଲାଗୁଛେ, ଆଖି ତଳ ଦେଲେ ପୁରା ଦେଖି, ଯେତେ ମେକଅପ୍ କଲେ ବି କାଣା କରବେ। ତ ପୁରା ଏଇଟା ମାନେ ସବୁ ବାହାରି ପୁରା ଯାଇଛେ। ରାତି ଅନିଦ୍ରାରେ ମୋର୍ ଚେହେରା ପୁରା ଡଲ୍ ହି ହେଇଯାଏସି। ତ ଠିକ୍ ହେ, ଚାଲୁନ୍ ଯିମା। ଆଗକେ ପ୍ରୋଗ୍ରାମ୍ କାଣା ହଉଛେ ଯେ ଆପଣଙ୍କ ସାଙ୍ଗେ ସେୟାର କରୁଛେଁ। ଟିକେ ଟିକେ ମୁଡ଼ି ହେଇଛେ, ହେନେ ଗଲେ ସାଇଜ୍ କରିଦବୁ। ଏବେ ଗାଡ଼ି ନେ ବସଲେ ତ ଆର୍ ବେକାର ହେବା। ଫୋନ୍ ଆସୁଛି। ଜଳଖିଆ ସରିଗଲା ଏଥିରୁ। କେଟା? ଜଳଖିଆ ସରିଲା ନା କେଁ? କି ଜାନବ? ଗ୍ୟାସ୍ ଖର୍ଚ୍ଚ ତ 1 ବାଜଲା। ପଟେ ଗାଡ଼ି ବାହାର କରି ଘରେ ବୁଲୁ ଯାଉଛନ୍। ରାସ୍ତା ସିନା ଅଛି ଆଜକାଲ। 20-22 କିଲୋମିଟର ହବ। ଏଟା ମନ୍ଦିର। ଭିତର ଭିତର। ଉତ୍ତର ମାରା। 607ଟା ଭୁଆସନ୍ କି କେତେଟା ଭୁଆସନ୍। କେ ଜାନେ, ନି ଜାନେ। ବଡ଼ଦାକେ ଭେଟଲା, ବଡ଼ଦାକେ ଭେଟଲା। ବାପା, ମୁଇଁ ଆସୁଛେଁ ଡାକିକିନା। ହଁ, ହଁ, ଯା। ଚପଲ ଖୁଲବି ତାକେ, ଚପଲ ଖୁଲବି ତାକେ। ମା କାଖେ ସବକର୍ ଫଟୋ ଗୁଟେ ଗୁଟେ ଉଠେଇଥିମା, ହଁ? ହଁ, ହଁ। ବନ୍ଦା ଲାଗଲେ। ହଁ। ସାମନା ବାଟେ। ବଜା ବାଜାରେ ନାଚତିଲ୍ ପଲୁ।